ଖତରନାକ ଭାଇ, ମୋର୍ ଜୀବନ ଫାର୍ଷ୍ଟ ଟାଇମ୍ ଏଟା ସମୁଦ୍ର। ପୂଜା ପାଠ ମାନେ ଚାଲିଛେ, ଯେନ୍ଟା କି ଚିରେ ଚିରମୁଲ ବି ଅଛେ ଭାଇ, ଗଜବ। ଲାଇଟ୍, ଲାଇଟ୍ ଜଲା। ଏ, କେନ୍ ଥାପି ଦେଇଥିଲି। ଖତରନାକ। ପକାନ କେନ୍ତା ଅଛେ ଏଇଟା, ଯଦି ପଡଲା ବେଲେ ଗଲା। ଖତରନାକ ଭାଇ। ହର ମହାଦେବ। ଜୟ ଭୋଲେନାଥ। ଜୟ ଭୋଲେନାଥ। ଆରେ ହିଆଡ଼େ ଯେ ଦେଖେଇ ଦିଅ କ୍ୟାମେରାମ୍ୟାନ୍ କେ। ମୁଇଁ ତ ଆଗ ସେ ଥର ଯେନ୍ ମୁଇଁ ଭିଡିଓ କରିଥିଲି ବି ଦେଖିଥିଲି। ଦେଖ, ଶିବରାତ୍ରି ବେଲେ ଇନ ଆକ୍ଚୁଆଲି ଇଟା ନଡ଼ିଆ ଚୋପା ଚାଲସି ଭାଇ ଇନ। ମାନେ ଦେଖ, ଇଟା ଭାଇ ଟିକେ ବି ଯଦି ଯମରାଜାର ଲୋକେ ବାକେ ହେଇଯିବ ଭାଇ, ଟିକେ ବି ସରଲି ଗଲା ବେଲେ ଇନ। ଜାଗା ଭଲ୍ ଅଛେ, ଝଣ୍ଡା ଲାଗିଛେ ଇନ ଯେନ୍ଟା। ଆରେ ଭାଇ, ଦେଖି ପାରୁଥିବ ଦୃଶ୍ୟ କେନ୍ତା ଦିଶୁଛେ ଯେ ମସ୍ତ ଭାଇ। ପାର୍ବତୀ ମୋର। ମସ୍ତ, welcome to our new another Sambalpuri vlog. I Hope କି ଆପଣମାନେ ଭଲ୍ ଥିବେ ଭୋଲେ ବାବାଙ୍କର ଆଶୀର୍ବାଦରୁ, ଆର୍ ମୁଇଁ ବି ଭଲ୍ ଅଛେ। ସୋ ଗାଇସ୍, ଆଜି ଆମେ ଯିମା ଗଦଲା ଝରନ ଭାଇ, ଯେନ୍ଟା କି ଆମର ଏରିଆର ବେଷ୍ଟ ପରିଚିତ ଜାଗାଟିଏ, ଆର୍ ସେ ଜାଗାର ସବୁ ଦୃଶ୍ୟ ଦେଖାବି ଇ ବ୍ଲଗ୍ରେ। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଆମେ ଯାଉଛୁ, ଆମର ଗାଁର ବାବା ମାନଙ୍କର ସନେ ଯାଉଛୁ। ଆକ୍ଚୁଆଲି ମୁଇଁ ତ ବୋଲବମ୍ ନାଇଁ କରବାର୍ ବଳ ତ, ବାକି ଆମର ଗାଁର ବାବା ମାନଙ୍କର ସନେ ଯାଉଛୁ। ଆର୍ ଦେଖାବି, ମସ୍ତ ଏନ୍ଜୟ କର୍ମା। ଆର୍ ବ୍ଲଗ୍ଟା ପୁରା ଭେରି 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 ଇଣ୍ଟରେଷ୍ଟିଂ ହେବା, ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହୁଥିବ। ଦେଖି ପାରୁଥିବ, ଏଇଟା ଆସୁଛନ୍ ନା, ଏଇଟା ଦେଖ, ଆସୁଛନ୍ ନା, ଇଛନ୍ ଯିମୁ, ଚାଲ। ତ ଚलो, सिनेमैटिक के साथ चलते हैं। କେନ୍ତା ମସ୍ତ ଦିଶୁଛେ ଦେଖ। ଏ ମାମୁ, ଚାଲ। ତାଜା ତାଜା। ଇଛନ୍ ଯିମୁ ଆମେ ଗଦଲା ଝରନା। ମସ୍ତ ଦିଶୁଛେ ଦେଖ, ଭିଉ ଦେଖ, ଖତରନାକ ବାଲା ଦେଖ। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଦେଖି ପାରୁଥିବ, ଏଇଟା ସବୁ ବାବା ମାନେ। ଜୟ ଭୋଲେନାଥ। ଜୟ ଭୋଲେନାଥ। ତ ଦେଖ, ଯାଉଛୁଁ, ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ। ବୋଲ ବମ୍, ବୋଲ ବମ୍, ବୋଲ ବମ୍। ଫାଇନାଲି ପହଞ୍ଚିଛୁ ଗଦଲା ଝରନା, ଆଉ ସବୁ କିଛି ଦୃଶ୍ୟ ଦେଖାବି। ଇଆଡ଼େ ଦେଖି ପାରୁଥିବ, ମନ୍ଦିର ମାନେ ଅଛି। ଆଉ ଇଛନ୍ ଯିମା ପୁରା ଉପରକେ, ଯେନ୍ଟା ଗୋଟେ ଅଛି କି ପକାନ କେ ଯାଏସନ୍ ହେନକେ, ତ ହେନକେ ବି ଯାଇକିନା ମୁଇଁ। ହାય ଗାଇସ୍। ଦେଖ, ଏଇଟା ଆସିଛେ। ତ ବ୍ଲଗ୍ କେ ଯେନ୍ ମାନେ ଲାଇକ୍ ନି କରବାର୍ ତା ଲାଇକ୍ କର, ସେୟାର କର, ସବସ୍କ୍ରାଇବ କର। Hello guys. ଦେଖି ପାରୁଥିବ ଏଇବାଟେ ସବୁ। ବୋଲ ବମ୍। ବୋଲ ବମ୍। ବୋଲ ବମ୍। ବୋଲ ବମ୍। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହିଥିବ। କାଁ କାଣା କହିବ କି? ନାଇଁ, ମୁଇଁ ଆର୍ ସେ କୁହେବି ନା। ହଁ, ପଛେ କହିବ। ହଁ, ଠିକ୍ ଅଛି। ଆସିଛେ ତ ଏଇ ଜାଗାକେ। ଆକ୍ଚୁଆଲି ଆମର ଅଞ୍ଚଳର ଏଇଟା ବେଷ୍ଟ ଭାଇରାଲ ପରିଚିତ ଜାଗା ଏ, ବାକି ମୁଇଁ ଫାଷ୍ଟ କରି ଆସିଛେ। ତ ଆପଣମାନେ ବି ଭିଜିଟ୍ କର, ମସ୍ତ ଅଛି ଜାଗାଟା ହେଲା ତ। ଆର୍ ଉପରେ ଅଛେ ଯେନ୍ଟା କି ପୂଜା କରସନ୍ ସେଟା, ସେ ପକାନ ଗୁଟେ ଅଛେ, ପକାନ ଯେନ୍ଟା ପୂଜା କରସନ୍, ହେନରଟା ବି ଚାଲ। ୱାଟରଫଲ୍ ବଢ଼ିଆ ଅଛେ। ହବା ଟିକେ। ହଁ। ୱାଟରଫଲ୍ ବୋଇଲେ ପାନି ଆମେ ଉପରକେ ତ ଯିବାଟା ନା ଏଇଟା। ଆକ୍ଚୁଆଲି ଆମେ ଉପରକେ ଯାଉଛୁ, ପୁରା ଉପରକେ, ସେ ଉପରକେ, ପୁରା ଜଙ୍ଗଲ ଉପରକେ ଯାଉଛୁ। ସେନ ପୂଜା କରସନ୍। ତ ଚାଲ ଯାଇକିନା ଦେଖୁଛ ଭାଇ, ଖୁବ୍ ଥକି ଲାଗ୍ସି ଭାଇ, ହେନ୍ତା ଚଘବାଟା ହେଲା। ତ ଚାଲ ବୋଲ ବମ୍, ବୋଲ ବମ୍ କରିକିନା ଆମେ ଯିମୁ, ଆମକେ ଭୋଲେନାଥ ପୁରା ପାର କରିଦେବେ ସିଧା, ବୋଲେ ଉପରକେ ଚଘେଇ ଦେବେ। ଦେଖ, କିଛି ଏନ୍ତା ଅଛେ ଦୃଶ୍ୟ। ଦେଖ, ଫାଇନାଲି ଉପରକେ, ଉପରକେ ଦେଖ। ଆକ୍ଚୁଆଲି ମୁଇଁ ବି ଫାର୍ଷ୍ଟ ଟାଇମ୍ ଏକା ଇନକେ ଭିଜିଟ୍ କରିଛେଁ ବଲ ତ, କେବେ ତ ନାଇଁ ଆସିଥିଲି ବଲ ତ। ବାକି ବେଷ୍ଟ ଭାଇରାଲ ଜାଗା ହେ ଏଇଟା ଗୁଟେ, ଗଦଲା ଝରନ୍ ଯେନ୍ଟା କି। ଦେଖବ ଭାଇ, ତମେ ଶିବରାତ୍ରି ବେଲେ ଆସବ। ମୁଇଁ ହେଲା ଭିଡ଼ିଓ ମନ୍ତେ ମୁଇଁ ଦେଖିଛେଁ ହେଲା, ଶିବରାତ୍ରି ବେଲେ ଖତରନାକ ଖତରନାକ ଲୋକ୍ ହେସନ୍ ଜାନଲ ତ, ପୁରା ଭିଡ଼ ବେଲେ ଭିଡ଼ ଜାନଲ। ଯେନ୍ତା ଯେ ହଜାର ହଜାର ସଂଖ୍ୟା ଥି ଦର୍ଶନ କରି ଆସ ତ ଭାଇ। ଆର୍ ଅଧା ଦୂର ଆସୁନ୍ ଆସୁନ୍ ଏକା ମୁଇଁ ହାରି ଲାଗି ଗଲା ଆଡ଼େ। ଦେଖ, ଜାଗା ଦେଖ କେନ୍ତା ଅଛେ ଯେ ପକାନ ଦେଖ। ଇନ ଚାଲବାର ଭାଇ ଖାଲି ଗୋଡ଼େ। ପିକ୍ଚର ତ ଅଭି ବାକି ହେ ବଲ। 5 କିଲୋମିଟର ଥିବା ରେ। କେତେ କିଲୋମିଟର ଥିବା ଉପରକେ ସତେ? ଗଜବ। ଗିଲରେ ଦେଲା କାଇଁ ଦେଖେ ଦିଅ ଏଇଟା। ସୋ ଗାଇସ୍, ଦେଖି ପାରୁଥିବ, ଅଧା ଦୂର ଆସ୍ନୁ ନା ଭାଇ, ଥକି ଥୁକା କରି ଜିମନ୍ ତ ଭାଇ। ଫାଇନାଲି ଓ ଅଧା ଜଙ୍ଗଲର ଉପରକେ ଚଘି ସାରନୁ ନା, ଆର୍ ଟିକେ ବାକି ଅଛେ ନ ଭାଇ, 3-4 କିଲୋମିଟର ଭାଇ ଚାଲି ଚାଲି ଆସ୍ନୁ, ପକାନ ଠେକାନ ଜାନଲ, ପୁରା ଶୁଖି ଶୁଖା ଯାଉଛେ। ଦେଖ କଣ୍ଟ ବି ଯେନ୍ ହିପାସେ ହାରି ଲାଗୁଛେ। 5 କିଲୋମିଟର ଭାଇ ଉପରକେ, ଯେନ୍ଟା କି ଉପର ନେ ପୂଜା କର, ସେଟା 5 କିଲୋମିଟର। ତ ଚାଲ, ଆର୍ ଟିକେ ଦୂର ଅଛେ ନା, ଯିକିନା ସବୁ ଦେଖଉଛେ। ଏଟା ଦେଖ କେନ୍ତା ଝରନା ତଲକେ ପୁରା। ଦେଖ, ଉପରକେ ଆର୍ ଚଘବାର ଅଛେ ତା। ଇଆଡ଼େ ନୁ ଆସ୍ନୁ, ଇଆଡ଼େ ନୁ ହେଲା। ସୋ ଗାଇସ୍, ଦେଖି ପାରୁଥିବ, ଏଟା ଗୋଟେ ଚକା ଗୋଟେ ଯେନ୍ଟା କି ଫାଟି ଯାଇଛେ। ଏଟା ବହୁତ ଦିନରଟା ଭାଇ, ବହୁତ ଦିନରଟା, ଯେନ୍ଟା କି ପ୍ରାଚୀନ ବର୍ଷର ଏଟା ତାର ଚକା ଗୋଟେ ଫାଟି ଯାଇଛେ ଇନ, ଯେନ୍ଟା କି ରଥରଟା କି କାଣା ଗୋଟେ ବସ। ଆର୍ ଇଆଡ଼େ ଦେଖି ପାରୁଥିବ, ବାବା ମାନେ ଆର୍ ଯାଉଛନ୍ ତା, ଆମେ ବି ଯିବାର ଅଛେ ଭାଇ। ଖତରନାକ, ଖତରନାକ ଭାଇ, ଖତରନାକ ହାରି ଲାଗୁଛେ ଜାନଲ ତ। କେନ୍ତା କରି ଶିବରାତ୍ରି ବେଲେ ଆସ, ଖରା ମାସେ ସେଟା ବି ଦେଖ ଆସ। ମୁଇଁ ତ ଅଷାଢ଼ ମାସେ ଯେଇ ନି ପାରେ। ଖତରନାକ ଭାଇ, ପାଏନ୍ ଦେଖ କେନ୍ତା ଆସୁଛେ, ମସ୍ତ, ପୁରା ମସ୍ତ, ଗଜବ। ଆର୍ ଦେଖ ଭାଇ, ଏଇଠାନେ ହଉଛନ୍ ଫଟୋ। ବାବା, ଭିଜି ଯିବ। ଜୟ ଭୋଲେନାଥ। ଜୟ ଭୋଲେନାଥ। ଆର୍ ଗୋଟେ, ଏ ଯୁଗଲ ବାବା, ଗୋଟେ କାଢ଼ ବୋଲଛେ। ହର ହର ମହାଦେବ। ଗଜବ ଭାଇ, କେନ୍ତା ଉପରେ ସିଧା ପାଏନ୍ ଆସୁଛେ। ଆର୍ ଦେଖ, ପକାନ କେନ୍ତା ଅଛେ, ଏଇଟା ଯଦି ପଡଲା ବେଲେ ଗଲା। ଖତରନାକ ଭାଇ। ଇଟା ଇନ ବି ଯେନ୍ଟା କି ପୂଜା ପାଏସନ୍ ଶିବ, ଦେଖ, ଏଠାନେ ବି ଅଛେ। ଆଉ ଇ ଭିତରକେ ଯିବାଟା ସିଧା ଉପରକେ। ମୁଇଁ ଚାଲ ତମକେ ଯାଇକିନା ତମକେ ଦେଖଉଛେଁ ଭାଇ, ଭିତରେ ଦେଖ, ଇଆଡ଼େ ପାଏସନ୍ ପୂଜା ଶିବ ଭଗବାନ ଯେନ୍ଟା କି ଭାଇ, ଭିତରେ ଭାଇ ଦେଖ, ଜୟ ଭୋଲେନାଥ। ଜୟ ଭୋଲେନାଥ। ଖତରନାକ ବାଲା ନଜର ଭାଇ। ଜୟ ଭୋଲେନାଥ। ଦେଖ ଭାଇ, କେନ୍ତା ଗୁମ୍ଫା ଅଛେ ଦେଖ। ଖତରନାକ ଭାଇ, ମୋର୍ ଜୀବନ ଫାର୍ଷ୍ଟ ଟାଇମ୍ ଏଟା ପୂଜା ପାଠ ମାନେ ଚାଲସି, ଯେନ୍ଟା କି ଦେଖ, ଚିରେ ଚିରମୁଲ ବି ଅଛେ ଭାଇ, ଗଜବ। ଲାଇଟ୍, ଲାଇଟ୍ ଜଲାଅ। ଏ, କେନ୍ଟା ଛାପି ଦେଲି। ଖତରନାକ। ଜୟ ଭୋଲେନାଥ। ଜୟ ଭୋଲେନାଥ। ଜୟ ଭୋଲେନାଥ। ସରଲୁ ଯେ ଦେଖ, ଖତରନାକ ବୁଢ଼ା। ଖତରନାକ। ଜୟ ଭୋଲେ। ଜୀବନ ଫାର୍ଷ୍ଟ ଟାଇମ୍ ଏନ୍ତା ଜାଗାକେ ଭିଜିଟ୍ କରୁଛେଁ ଭାଇ। ସିଧା ଦେଖ, ଜାଗା କେନ୍ତା ଅଛେ ଦେଖ। ତ ହେନ୍ତା ତ ନାଇଁ ହେ ବଲ ତ। ଶିବଙ୍କର ଯେନ୍ଟା କି ଆଶୀର୍ବାଦ ଅଛେ। ଭିଡ଼ିଓ ବି ବନାବାର ଦେଖ। ଖତରନାକ ବାଲା। ଜି ହେବା କି ନାଇଁ? ଜି ହେବା ବୋଲେ ଯାଉନି ହେଲେ ନାଇଁ। ତଲେ ଦେଖ ଭାଇ, ଖତରନାକ। ଆର୍ ଆମେ ଯାଉଛୁ ଭାଇ ଉପରକେ ସିଧା। ଧରି ଯିବାର ଲାଗି। ଖତରନାକ ବାଲା ଭାଇ। ଖତରନାକ ବାଲା ଭାଇ, ଘାଇ ଅଛି ଦେଖ, ଯଦି ପଡ଼ି ପୁଡ଼ା ଗଲେ ଗଲା ନା ମୋର ଆଡ଼େ ଦେଖ। ଦେଖ ଭାଇ, ଇଛନ୍ ପାଏନ୍ ବି ପଡୁଛେ ଭାଇ, ଦେଖ। ମସ୍ତ ଭାଇ, ଦେଖ, ଇଛନ୍ ଯିମା ଚାଲ। ଏଟା ତ ମୁଇଁ ଚଲ, ଆରାମ ସେ ଆସ ହେଲା। ଆସ, ଆସ। तेरी कृपा में सब जुड़े हुए। ଇଆଡ଼ନୁ ଦେଖ ଭାଇ, ଆସୁଛୁ, ଇଆଡ଼ନୁ ଦେଖ କେନ୍ତା ଆସୁଛୁ ଯେ। ହେନ୍ତା ଆସୁଛେ ଗୁମ୍ଫା ନୁ ହେଲା। ପୁରା ଖତରନାକ। ତ ଚାલો ଭାଇ, ହେଲେ ଭିଡ଼ିଓ ସୁଟିଂ ନାଇଁ କରି, ଫାଷ୍ଟ ମୁଇଁ ଉପରକେ ଯିକିନା ତମକେ ଦେଖଉଛେ ହେଲା। ଦେଖ ବାବା, ଦେଖ। ପୁରା ମୁଁ ଭିଜି ଯିବି ନା, ବୋଲଛେ, ଯେନ୍ତା କହିଦେଲେ କି। ଆରେ, ହେନୁ କିନାରେ ଯିବା ରାସ୍ତା ଅଛି କେନ୍ତା? ଆରେ, ଆରେ, ବେଟା ନା। ଆରେ, ନା। ଗାଇସ୍, ଇନ ଗୋଟେ ଉପର ନୁ ଯେନ୍ତା କି ପାଏନ୍ ଆସୁଛେ। ଖତରନାକ ଭାଇ। ମାନେ ଉପର ନୁ ପଡୁଛେ ପାଏନ୍ ଦେଖ। ଗଜବ। ଗଦଲା ଝରନ୍ ଆକ୍ଚୁଆଲି ସବକର୍ନୁ ଡେଞ୍ଜର ଜାଗା ଗୋଟେ ବେଲେ ଇଟା ଜାନଲ ତ, ଇ ପକାନଟା ହେଲା ସବକର୍ନୁ ଡେଞ୍ଜର। ଆରେ ଶିବରାତ୍ରି ବେଲେ ଏନ୍ତା ଭିଡ଼ ହେଇଥିସନ୍ ଆର୍ ଉପରକେ ଚଘସନ୍ ନା, ଦିମାଗ ଆଉଟ୍ ହେ ମୋର୍ ଭାଇ। ଆର୍ ଚାଲ ଉପରକେ ଯାଇକିନା ମୁଇଁ ବି ଟିକେ ତମକେ ଦେଖଉଛେଁ ଉପର ଦୃଶ୍ୟ କେନ୍ତା ଅଛେ ଯେ। ଦେଖ ଚଘୁଛନ୍, ଟିକେ ଯଦି ସରଲି ଗଲେ ସିଧା ସ୍ୱର୍ଗକେ। ଦେଖିପାରୁଥିବ, ସବକର୍ନୁ ଇ ଜାଗାର ଡେଞ୍ଜର ଜାଗାକୁ ମୁଇଁ ଚଘୁଛେଁ ଭାଇ। ଦେଖ, ଇଟା ଆକ୍ଚୁଆଲି ଦେଖ, ଇନ କିଛି ବି ସିଢ଼ିର ସିଷ୍ଟମ ନାଇଁ, କିଛି ବି ନାଇଁ। ଦେଖ। ଓ ଭାଇ, ହର ହର ମହାଦେବ। ହର ମହାଦେବ। ହର ହର ମହାଦେବ। ହର ହର ମହାଦେବ। ଭାଇ। ଓ ଭାଇ ସାହବ। ଖତରନାକ ବାଲା ଭାଇ। ଖତରନାକ ବାଲା ଭାଇ। ହର ହର ମହାଦେବ। ଜୟ ଭୋଲେନାଥ। ଜୟ ଭୋଲେନାଥ। ସୋ ଗାଇସ୍, ଦେଖିପାରୁଥିବ ଏଇଟା ଯେନ୍ଟା କି କ୍ୟା ବେଲେ ନୁ ସେଟା? ଶିବରାତ୍ରି। ଶିବରାତ୍ରି ବେଲେ ଭାଇ ଇନ ଯେନ୍ତା ଭିଡ଼ ହେସନ୍ ନା ଭାଇ, ଦିମାଗ ଆଉଟ୍ ହେ ମୋର୍ ଭାଇ। ଦେଖିପାରୁଥିବ ଏଇ ଜାଗାକେ ଭଲସେ ଟିକେ ଦେଖେଇ ପାରୁଥିବ ଇନ। ଦେଖିଥିବ ଏଇ ଜାଗା ହଉଛି। ଆରେ ହେଆଡ଼କେ ଦେଖେଇ ଦିଅ, କ୍ୟାମେରାମ୍ୟାନ୍‌କେ ହେଆଡ଼କେ ଦେଖାଅ। ଜୟ ଭୋଲେନାଥ। ଦେଖ। ଆର୍ ମୁଇଁ ତ ଆଗ ସେ ଥର ଯେନ୍ ମୁଇଁ ଭିଡ଼ିଓ କରିଥିଲି ବି ଦେଖିଥିଲି, ଦେଖ। ଏନ୍ତା ପାଖକେ ଆସିଥିସନ୍ ଭାଇ, ଦେଖ, ଏବାର ଦେଖ। ଏନ୍ତା ପାଖକେ ଆସିଥିସନ୍ ଆର୍ ଇନ ମାନେ ଏଇଟା ସେ କାଣା ନା ଶିବରାତ୍ରି ବେଲେ ଇନ ଆକ୍ଚୁଆଲି ଏଇଟା ନଡ଼ିଆ ଚୋପା ଚାଲସି ଭାଇ ଇନ ମାନେ। ଭାଇ, ଟିକେ ବି ଯଦି ଇନ ଖର୍ଲି ଗଲ ନା, ସିଧା ସ୍ୱର୍ଗ ନା। ଯମରାଜାର ଲୋକେ ବାକେ ହେଇଯିବ ଭାଇ, ଟିକେ ବି ସରଲି ଗଲ ବେଲେ ଇନ। ଜାଗା ଭଲ୍ ଅଛେ ବି ଆର୍ ନାଇଁ ବି, ଟିକେ ସରକାରର ସୁବିଧା ନାଇଁ ଇନ। ସେଥିର୍ କାଜେ ଏମିତି ଟିକେ ଅବହେଳିତ ଥିଛେ। ଆର୍ ଦେଖ, ଇଆନେ ଇନ ଗୋଟେ ଲାଗିଛେ ଯେନ୍ଟା କି ଶିବଙ୍କର ଝଣ୍ଡା ଲାଗିଛେ ଇନ ଗୋଟେ ଯେନ୍ଟା। ଆରେ ଭାଇ, ଦେଖିପାରୁଥିବ ଦୃଶ୍ୟ କେନ୍ତା ଦିଶୁଛେ ଯେ ମସ୍ତ ଭାଇ। ତ ଭାଇ, ଦେଖିପାରୁଥିବ। ତମେ ମାନେ ବି ଇ ଜାଗା ଭିଜିଟ କର, ବାକି ଇନକେ ନି ଆସ, ତଲେ ପୂଜା କର, ତ ଇ ଆଡ଼କେ ବୁଲା ବୁଲିଆ ଟିକେ ଦୂର ଆସ, ପୁରା ମସ୍ତ ଲାଗବା। ଆଉ କାଣା କହିବି, ଦେଖିପାରୁଥିବ ତ ଇ କିଛି ଏନ୍ତା ଅଛେ, ଏଇଟା ହଉଛେ ଗଦଲା ଝରନ। ଫଟୋ କାଢ। ତ ଦେଖିପାରୁଥିବ ଭାଇ, ଇଆଡ଼େ ଦେଖ, ମତେ ବି ସତର୍କ ହେବାର୍ କେ ପଡ଼ବା। ଦେଖ, ଯଦି ଟିକେ ଯଦି ଦେଖ, କ୍ୟାମେରାମ୍ୟାନ୍ ମୁଇଁ ଇଆଡ଼େ ଦେଖାବାକେ ଚାହିଁବି, ଇଆଡ଼େ ଦେଖ, ଟିକେ ବି ଯଦି ଭାଇ ଦେଖ ଇନ, ଟିକେ ବି ଯଦି ଇଟା ଦେଖ, ଭଲ ବେଲେ ଗଲା, ଇଟା ଯମରାଜାର ଲୋକେ ବାକି ହେଇଯିବ ଭାଇ। ତ ଆଉ କାଣା କରବି? ତଲ୍ କେ ଦେଖଲା ବେଲେ ଭାଇ ଦେଖ, ଖତରନାକ ଦେଖ। ଖତରନାକ ଭାଇ। ବାଘ, ଭାଲୁ, ହାତୀ, ଘୋଡ଼ା ସବୁ ରହିଥିବା ଜାନ। ଖତରନାକ। ସୋ ଗାଇସ୍, ତଲକେ ଏବେ ଆମେ ଉତରୁଛୁ ନା ଭାଇ, ଖତରନାକ ଜାଗା ଦେଖ। ଏଟା ଯେନ୍ତା କି ପୂର୍ବ କାଲର ଯେତେ ମାନେ ଏଟା ମାନେ ଅଛେ ଦେଖ, ବହୁତ ପୁରୁଣା ଜିନିଷ ମାନେ ଏଟା ଜାନଲ ତ। ଆରେ ଇ ଜଙ୍ଗଲ ନେ ନା ବାଘ, ଭାଲୁ, ହାତୀ ସବୁ କିଛି ଅଛନ୍ ଭାଇ, ଜାନଲ ତ। ଇ ଜଙ୍ଗଲ ଥି ଖତରନାକ ବାଲା। ତ ଦେଖି ଚାହିଁ କରି ଟିକେ ଆସବ, ଆସଲେ ବି ଇଆଡ଼କେ। ପୁରା ଡେଞ୍ଜରସ୍ ବେଲେ ଡେଞ୍ଜରସ୍ ନା ହେଲା। ଫାଇନାଲି ଆମେ ତଲକେ ଆସିଗଲୁ, ପୁରା ଉପରରୁ ସିଧା ତଲକେ ଆସିଲୁ। ଆକ୍ଚୁଆଲି ଯିବା ବେଲେ ଯେନ୍ତା ଚଘଲୁ ଯେ ଦମ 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 ଚଘଲୁ, ଟାଇମ୍ ଏକା ନି ଲାଗେ। ଆର୍ ଗଲୁ ବି ହେତ୍କି ବି କିଛି ନି ଲାଗେ ହେଲା, ଯିବା ବେଲେ ଦମ ଦମ ଏକା ଚଘି ଦେନୁ। ଆର୍ ଆସବା ବେଲେ ଯେନ୍ ହିସାବେ ସେ ଟାଇମ୍ ଲାଗଲା, ଖତରନାକ ଭାଇ। କେତେବେଲକେ ଖେଟମୁ, କେତେବେଲକେ ଖେଟମୁ ବୋଲେ ଫାଇନାଲି ଇନ ଖେଟି ଯିତୁ ନା, ଦେଖି ପାରୁଥିବ, ଇଆଡ଼େ ଦେଖି ପାରୁ, ଇଆଡ଼େ ଦେଖ ମନ୍ଦିର ଅଛି। ଇନ ଯେନ୍ଟା କି ପୂଜା ପାଠ ଚାଲସି। ସେଟା ଭାଇ ଇନ ଭିଡ଼ ହେସ, ଶିବରାତ୍ରି ବେଲେ ମସ୍ତ ଭିଡ଼ ହେସ ଜାନଲ ତ। ଇଟା ଲୋକ୍ ପୁରା ଗଜ ଗଜ ଥିସ ଜାନଲ ତ। ଆରେ ରାସ୍ତାର କାଜେ ଟିକେ ଏନ୍ତା ବ୍ୟବସ୍ଥା ଟିକେ କଲେ ମସ୍ତ ହେତା ଇ ଜାଗାକେ। ଇଆଡ଼େ ଦେଖି ପାରୁଥିବ ପୂଜା ପାଠ ମାନେ ଇଆଡ଼େ ଚାଲୁଛେ। କ୍ୟାମେରାମ୍ୟାନ, ଆମର ସନାତନ କ୍ୟାମେରାମ୍ୟାନ ଘନଶ୍ୟାମ, ସରି, ଘନଶ୍ୟାମ ନାଗ। ଦେଖି ପାରୁଥିବ ଇଆଡ଼େ ଅଛି ମନ୍ଦିର। ଆଡ଼େ ଟିକେ ଭଲସେ ଇଆଡ଼େ ଅଛି ମନ୍ଦିର, ଦେଖ ଭାଇ, ଦେଖ। ଦେଖି ପାରୁଥିବ ଆମର ପାଖେ ଅଛନ୍ ଯେନ୍ଟା କି ଗଦଲା ଝରଣର ଯେନ୍ଟା କି ପୂଜାରୀ ବାବା ଆମର। ବୈରାଗୀ ମଠ ଗଦଲା ଝରଣ, ଚୂରା ପାହାଡ଼। ଚୂରା ପାହାଡ଼ର ଯେନ୍ ପୂଜାରୀ ବାବା ଅଛନ୍, ତ ସେମାନଙ୍କର ପରିଚୟ ଟିକେ ଦେଇଦିଅନ୍ତୁ। ମୋର୍ ନାଁ ହଉଛେ ତ୍ରିଲୋଚନ ଦାସ, ଚୂରା ପାହାଡ଼ ପୂଜାରୀ, ଶ୍ରୀ ଧବଳେଶ୍ୱର ମହାଦେବ ଏବଂ ଶ୍ରୀ କାଳେଶ୍ୱର ମହାଦେବଙ୍କର ପୂଜକ। ହେଲେ ଦୀର୍ଘ ଆଜିକି ପୁରୁଷା ପୁରୁଷା ଆମର ଲୋକ ଗଲେନ, ପୂଜାରୀ ମାନେ ସବୁ। ଆମେ ପୂଜା କରି ଆନୁଛୁଁ, ଆମର ଅଜା, ଆମର ବାପା, ଆମର ବଡ଼ ବାପା, ଆମର ଭାଇ, ଆମେ ଏମିତି ପୂଜା କରି ଆନୁଛୁଁ। ମୁଁ ପୂଜା କରୁଛେ ଏବେ ବର୍ତ୍ତମାନ, ଏମିତି କରି ଚାଲିଛେ। ଏଇଟା ଆଗେ ଜଙ୍ଗଲ ଥିଲା। ପୁରା ଜଙ୍ଗଲ ଥିଲା ସବୁ। ପୁରା ଜଙ୍ଗଲ ଥିଲା। ତ ଏଇଟା କେନ୍ତା କରି ସ୍ଥାପନ ହେଲା, କାଣା ହେଲା? ଏଇଟା ଗଲା କେତେ ନି କେତେ 200 ତାର ଉପରୁ ଖ୍ରୀଷ୍ଟ, ହଁ। ବାହାରିଛନ୍ ସେ ଲୋକ। ହଁ। 108 ଲିଙ୍ଗ ଯାର ଅଛି, ନରସିଂହ ଠାକୁର ଅଛନ୍, ତଲପିଣା, ଉପରପିଣା, ଗେରୁଶାଲ, ହାତୀଶାଲ ସବୁ ଅଛନ୍। 700 ଡଙ୍ଗଲା 900 ଚୂଡ଼ା ଅଛନ୍। ଆର୍ ସେ ଲୋକ ଶିବ 108ରେ ଲିଙ୍ଗ ପୂଜା ହଉଛେ। ପୂଜା ପାଏସନ୍। ପୂଜା ପାଏସନ୍। ଇ ଲଗେ ପହରି ହେସି। ଶିବରାତ୍ରି, ମହାଶିବରାତ୍ରି ହେସି। ଶିବରାତ୍ରିରେ ତ ବହୁତ ଭିଡ଼ ହେସି। ବେଶୀ ଭିଡ଼ ହେସି। ବୋଲବମ୍ ପୁଣି ଆମର ବେଶୀ ଭିଡ଼। ବେଶୀ ଭିଡ଼ ହେସି। ପୂଜା ପର୍ବ ଚାଲସି, ମା'ଙ୍କର ଖେଲ୍ ହେସି, ଚଣ୍ଡୀଙ୍କର, ଦୁର୍ଗାଙ୍କର ଖେଲ୍ ହେସି। ହଁ। 108 ମାନେ ବଲିଦାନ ହେସି ମା'ଙ୍କର ପାଖରେ। ଦୁର୍ଗା ପାଠ ହେସି, ଚଣ୍ଡୀ ପାଠ। ଆଉ ଆରେ ତାଙ୍କର ଫ୍ୟାମିଲିର ଏଇଟା ସରକାରୀ ହେସି ମହାଦେବ। ତ ଇନ ଦେଖ, ସରକାରର କିଛି ବି ତ ସହଯୋଗ ତ ଦରକାର ନା? ସହଯୋଗ ଚାଲିଛେ, ଇ ଲଗେ ସବୁ ଧର୍ମଶାଳା। ଧର୍ମଶାଳା ଏଇଟା ମାନେ ବନିଛେ। ହଁ। ସବୁ ତିଆର ହଉଛେ। ଆମର ଏବେ ପଞ୍ଚାୟତ ଚାଲିଛେ, ପଞ୍ଚାୟତ। ଯେନ୍ଟା କି ଉପରେ ଯେନ୍ଟା ଗୋଟେ ମନ୍ଦିର ଅଛେ, ଯେନ୍ଟା କି ପଥରରେ ଯେନ୍ ପୂଜା ପାଉଛନ୍ ଶିବ ଭଗବାନ, ତ ସେନର୍ ଯିବାର ଆସବାର କାଜେ ଟିକେ ବ୍ୟବସ୍ଥା ହେଲେ ଭଲ୍ ହେତା। ରାସ୍ତା ତିଆର ହେଇଛେ ନା, ନାଇଁ କରବାର୍ ତାଲ୍। ସବୁ ଆସେ ଏବେ। ହାବା, ଆସୁଛେ, ଧୀରେ ଧୀରେ କର ହଉଛେ। ପୁରା କେତେ 5 କୋଟି କି 6 କୋଟି ଟଙ୍କା ଆସିଛେ। ହଁ। ଆରୁ ନାଇଁ ହେବାର୍ ତାଲ୍। ହଁ। ତ ଆମର୍ ପାଖେ ଥିଲେ ପୂଜାରୀ ବାବା, ତ ପୂଜାରୀ ବାବାକେ ବହୁତ ବହୁତ ଧନ୍ୟବାଦ କିଛି ପ୍ରତିକ୍ରିୟା ଦେଇଥିବାରୁ। ତ ଏତିକି କହିକରି ଇ ଭିଡ଼ିଓକେ ଇନ ଶେଷ କରମା। ସୋ ହେ ଗାଇସ୍, ଆଜିର ଭ୍ଲଗ୍ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କରିଦିଅ। ଚାଲ ଫେର୍ ଗୋଟେ ନୂଆ ଭ୍ଲଗ୍ ଥି ଭେଟ୍ ହେମା, तब तक के लिए टाटा, बाय बाय, हर हर महादेव।